ଆଜ୍ଞା, ରିସେଣ୍ଟଲି ଗୋଟେ ବଡ଼ ଧରଣର ଆକ୍ସିଡେଣ୍ଟ ହେଇଥିଲା, ଆପଣମାନେ ସେଇଟାକୁ ଦେଖିଛନ୍ତି। ବହୁତ ଲୋକ ତାକୁ ଭାଇରାଲ କରିଥିଲେ, ଆଉ ତା ଦେହରୁ ମାନେ କିଏ କିଅଣ ଭାବିଲେ ମୁଁ ଜାଣିନି। ମୁଁ ଫାଷ୍ଟ କିନ୍ତୁ ଡରି ଯାଇଥିଲି, କାରଣ ମୁଁ ବି ସେମିତିଆ ଝୁଲା ପୋଲରେ ଥରେ ଦୁଇ ଥର ଯାଇଛି। ଆଜ୍ଞା, ସେଇଟା ପରେ କହିବି, ଫାଷ୍ଟ ଚାଲନ୍ତୁ ସେ ଭିଜୁଆଲ ଉପରେ ଟିକେ ନଜର ପକେଇଦେବା। କିଛି କ'ଣ ନିୟମବଳୀ ନଥାଏ ଯେ ଏଇଟାରେ ଯେମିତି ଛୋଟିଆ ଜିନିଷଟା କଲେ ବି ତା'ର ଫିଟନେସ୍ ସାର୍ଟିଫିକେଟ୍ ଥାଏ, ସେଇଟା ଆପ୍ରୁଭ୍ ହେଇଛି, ଲୋକମାନେ ଯିବେ କି ନାହିଁ ତା'ର ସାର୍ଟିଫିକେଟ୍ ବାହାର କରିବାକୁ ପଡ଼େ, ବହୁତ ଗୁଡ଼େ ଲାଇସେନ୍ସ ବାହାର କରିବାକୁ ପଡ଼େ। ସେ ବିଷୟରେ ଆମେ ନ ଜାଣିଲେ ବି ତା'ର ବହୁତ ଗୁଡ଼େ ପାରାପନିଆ ଅଛି। ଆଜ୍ଞା, ଯେତେବେଳେ ଏ ପୋଲରେ ଏତେ ଲୋକ ଆଟ୍ ଏ ଟାଇମ୍ ଯାଇଥିଲେ କି ଯେଉଁଦିନ ଓପନିଂ ଥିଲା ସେଦିନ ବିନା ସାର୍ଟିଫିକେଟ୍ରେ ଓପନିଂ ହେଇଯାଇଥିଲା, ଲୋକମାନେ ଏଥିରେ ଚାଲିଗଲେ। ବହୁତ ଲୋକ ଏବେ ଟ୍ରିଟମେଣ୍ଟ ଅବସ୍ଥାରେ ବି ହସ୍ପିଟାଲରେ ପଡ଼ିଛନ୍ତି। କଥାରେ ନାହିଁ, ବିରି ମାଡ଼ ଦେଖି କୋଳଥ ଚେପା, ବୁଝିପାରିଲେ? ଆଉ ଆପଣ ତ ଜ୍ଞାନୀ ଗୁଣୀ ଲୋକ, ସୁଧୁ ସୁଧୁ କଥା ହୋକା ପୁରା ମାତ୍ର ଦାଢ଼ି ଦେଖି ପୁରା ମାଡ଼ି ଯାଇଥିବେ। ଆଜ୍ଞା, ହଁ, ମୁଁ ଏବେ ଯୋଉ କଥା କହିବାକୁ ଯାଉଛି ଆପଣ ଯୋଉଟା ଆକା ଭାବୁଛନ୍ତି ସେଇଟା, ଆମର ଏଠି ଯୋଉ ଝୁଲା ପୋଲଟା ଅଛି, ଆଉ ଏବେ ପୁଣି କାର୍ତ୍ତିକ ମାସ ରିସେଣ୍ଟଲି ସରିଛି, ଆଉ କାର୍ତ୍ତିକ ମାସରେ ଧବଳେଶ୍ୱର ଲୋକ ଯିବା ପାଇଁ କେବେ ବି ଭୁଲନ୍ତିନି। ଯଦି ଅନ୍ୟ ଟାଇମ୍ରେ ହଜାରେ ଦୁଇ ହଜାର ଲୋକ ମନ୍ଦିରକୁ ବୁଲିବାକୁ ଯାଉଥିବେ, କାର୍ତ୍ତିକ ମାସ ସମୟରେ ଲକ୍ଷ ଲକ୍ଷ ଶ୍ରଦ୍ଧାଳୁ ଠାକୁରଙ୍କୁ ଦେଖା କରିବାକୁ ମାତ୍ର ଯାଆନ୍ତି, କିନ୍ତୁ କେଉଁଥିରେ ଯିବେ? ସେଇ ଝୁଲା ପୋଲରେ। ଏବେ ଯେତେବେଳେ ସେ ନ୍ୟୁଜ୍ ଆମର ସରକାର ଦେଖିଦେଲେ, ତାପରେ ତାଙ୍କ ମୁଣ୍ଡରେ ଚିନ୍ତା ପଶିଗଲା। ତାଙ୍କୁ ଲାଗିଲା, ଓହୋ, ଆମର ବି ଗୋଟେ ପୁଅ ଅଛି, ନାଇଁ ନାଇଁ ମାନେ ପୋଲ ଅଛି, ଯୋଉ ପୋଲ ନାଁ ହଉଛି ଝୁଲା ପୋଲ, ଆଉ ସେ ଝୁଲା ପୋଲ ଦେଇକି ମନ୍ଦିରକୁ ଯାତ୍ରୀମାନେ ଯାଉଛନ୍ତି, ଆଉ ସେଇଟା ପୁଣି କାର୍ତ୍ତିକ ମାସ ଯୋଗୁଁ ବହୁତ ଭିଡ଼ ବି ହଉଛି। ମାତ୍ର ଏ ଯୋଉ ରିସେଣ୍ଟଲି ଆମର ଗୁଜୁରାଟରେ ଯୋଉ ଏତେ ବଡ଼ ଦୁର୍ଘଟଣାଟେ ହେଇଥିଲା, ତାଙ୍କେ ଗୃହମନ୍ତ୍ରୀ କିସ କହୁଛନ୍ତି ଶୁଣନ୍ତୁ। कोई घटना जब बनती है तो राज्य सरकार की सबसे पहली प्राथमिकता लोगों के बचाव कार्य की होती है। बचाव कार्य के साथ साथ उनकी सारवार की जिम्मेदारी सरकार की होती है। राज्य सरकार ने ये दोनों काम बहुत ही जल्द चालू कर लिए। पूरी हाई पावर कमेटी कल रात 2 बजे से ही इसकी तहकीकात में लगी हुई है, आज भी पूरा दिन और आने वाले दिनों में यहाँ पे तहकीकात करेंगे। उसके साथ ही जो एजेंसी ये ब्रिज का काम संभालती थी, उस एजेंसी पे क्रिमिनल दफा 304, 308, 114 के मुताबिक उन पे केस दर्ज हुआ है। ଯାହା ହଉ ଆଜ୍ଞା, ଆପଣ ଏତେ ବଡ଼ କଥା ଚିନ୍ତା କରୁଛନ୍ତି, ହେଲେ ଏଇ ସବୁ କଥା ଦେଖିକି ଆମ ସରକାରୀ ଲୋକମାନେ କିସ କହୁଛନ୍ତି ଶୁଣନ୍ତୁ। ବନ୍ଦ ରହିବ ରିପେୟାରିଂ ପାଇଁ, କିନ୍ତୁ ତାପରେ ଯଦି ସେଇଟା ଆବଶ୍ୟକତା ରହିବ ତା'ର, ତାହେଲେ ବହୁତ ଲିମିଟେଡ଼ ୱେରେ ମଧ୍ୟ ତାକୁ ବ୍ୟବହାର କରାଯାଇପାରିବ। ସେଫ୍ଟିର ଯଦି କନ୍ସର୍ନ ରହିବ ତାହେଲେ ଆମେ ତାକୁ ପୁରାପୁରି ବନ୍ଦ କରିଦେବା ପାଇଁ ମଧ୍ୟ ପଶ୍ଚାତପଦ ହେବୁ ନାହିଁ। ଆଜ୍ଞା, ଠିକ୍ ଅଛି, ଆପଣ ଯେଉଁଟା କହିଲେ ମୁଁ ବୁଝିଲି, ଆପଣ ବଢ଼ିଆ ଡିସିସନ୍ ବି ନେଇଛନ୍ତି, କିନ୍ତୁ ଏ ଯେଉଁ କଳଙ୍କି ଲାଗିଯାଇଥିଲା, ଏବେ ଆପଣଙ୍କର ମନେ ପଡ଼ୁଛି ଯେ ସେଇଠି ମାତ୍ର ଆମର ଗୋଟେ ଝୁଲା ପୋଲଟେ ଅଛି, ସେଇଟା ମରାମତି କରିବାକୁ ହେଲେ ଲୋଡ଼ା ପଡ଼େ, ଏବେ ଯେଉଁଟା ଗଲେ ଦେଖିବା ପାଇଁ, ସେଇଟା ଆଗରୁ କେବେ କାହିଁ କ'ଣ ପାଇଁ କରୁନଥିଲେ? ମିଛ କହୁଛି, ମୋ ସାଙ୍ଗରେ ଆଉନାହାନ୍ତି, ଦେଖେଇବି। ଆଜ୍ଞା, ଏ ଝୁଲା ପୋଲ କାହାର ଆଜ୍ଞା ବୋଧେ ହେତୁ ନଥିଲା, ଏଇଟା ବୋଧେ ନଟ୍ ବୋଲ୍ଟରେ ହେଇଛି ବୋଇଲେ ତାଙ୍କେ ଭାବୁଥିଲେ ଏଇଟା କଂକ୍ରିଟ ପକା ପୋଲଟେ କରିଦେଇଛନ୍ତି, କରିଦେଇକି ଛାଡ଼ିଦେଇକି ଗଲେ ହେଲା, ଯେମିତି ପୁଅ ଗୋପରେ ବଢ଼ୁଛି କଳା କହ୍ନେଇ ଭଳିଆ ଛାଡ଼ିଦେଇ ପଳେଇଛନ୍ତି, ସେ ତାର ଆପେ ଆପେ ବଢ଼ୁଥିବ, ନାଇଁ ଆଜ୍ଞା ବଢ଼ିବନି, ଏଠି ଛିଡ଼ି ପଡ଼ିବ। କ'ଣ ପାଇଁ କହିଲେ, ଦେଖନ୍ତୁ ଏଠି ପୁରା ଜଙ୍କ ଲାଗିଗଲାଣି, ଏବେ ଯେଉଁ କହିଲେ ଆଉ ଟିକେ ପୂର୍ବରୁ ମାତ୍ର
बीरी माड़ देखी कोलथ चेपा से भलिया कथा आज्ञा जिमिति सेठी अवस्था ढिला हो गला एठिक आइले जागृत करिया को एड़ी किसो ठीक ठाक अछि ना नै काली सकळे जदि एठी किसो होइ जबो ए पाखा पाकी इलेक्शन अछि बापरे काटि देबे नको माने केते कथा कहिबे जे मीडिया वाला हाउ हाउ हेबे इज्जत महत जबो ता पूर्व रु ठीक जे जागृत कर देले हैला हेले गल्ला लोक के अनब सेड़ी जोंग खाइ गलानी भाबंतु आउ दि तीन वर्ष जदि न देखि तांदे आमो ओडिसा रा अवस्था भी एया हे तांदा सेठी किंतु तांकर जे होम मिनिस्टर एते कथा कहउचति एठी हमर एमएलए भी एति कथा कहिया को आसी न तांदे नुकी बस तांदे सुनंदी सार कहलेनी सार जाईतेले तांके सेडी सर्वे करिया को सार किस कहउचति सुनंदु सेटा रोस्टिंग हे जी ने सेटा रोस्टिंग ता केबे हि जे हम त कहि परबो ने किंतु जहा हि जे सेटा त रेक्टिफाई कर दबो हम हां एबे त दिसो कराइ छी पुनि हम डिस्कशन करबो डिस्कशन कला पर फाइनल करबो केते कोन आया आपण एति व्यवस्था कर देले आगुरु आइलिन देखिया एबे जेमिति सेटी सब उल्टपात हे गेला आपण एबे आउचन देखिया हौ आज्ञा जहाँ हौ डेरी रे पछे हौ सका पाई एम निद भांगी तांके आसी देखी किंतु मु एति कथा कहबे जेतेले आपण पोलो करूचंती कि किछि भी करूचंती तार कंप्लीटली काम सारी कि भी फिटनेस सर्टिफिकेट न नै आपण काहा को दया करे अलाउ करंदुनी कारण जीवन जेतेबेले चली जीव हां टंका आउतरे खर्च करे आपण गोटे पोलो बनै पारंती किंतु जीवन जेतेबेले चली जीव सेतेबेले आपण आउ ताकु फेरै आनी पारिबेनी ए दिटा पोलो छोडा आउर गोटे भी हमर झुला पोलो अछि देखंथ आज्ञा धवलेश्वर मंदिर पर रायगढ़ भी गोटे नागावली नदी उपरे गोटे झूला पोलटे अच्छे एबे सेड़ा भी एमानकर हेतु पड़ला आ जागृत करिया को आशा करुछी आगु को इमितिया घटना कोठी भी न घटु आ सब सरकारी बाबू मान को कहूँ आपण खाली पोलो कर छाड़ देले मात्र हेबनी ताकु जागृत भी करिया को पड़ियो सजागरे सजेकी रखिया को भी पड़िबो नहले अकारण एते लोकंकर जीवन आमे आ फेरै के आनी पारिबानी ठीक अच्छे आम बहुत आगु को बढ़ी जाए बहुत टेक्नोलॉजी फास्ट हो जाए किंतु से गुड़ा को देखिया को भी पड़ो ताकु ठीक रे संरक्षण कर रखिया को भी पड़ो नहले भल जिनसटा भी भेलरे परिणत हो जोटा कि आपड़ देखिले।